ཨོ་ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཡེ་ཤེས་ཀྱི་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ། སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐམས་ཅད་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ཐ་ན་མདང་ང་ཚོ་ང་དང་རྗེ་བཙུན་འཕགས་མ་སྒྲོལ་མའི་བསྟོད་པ་21པོ་མདོར་བསྡུས་མདོར་བསྡུས་སུ་ཚུལ་ལ་ཞུ་ཡིན་ནའང་། དེ་རིང་ང་དང་མདང་15ཚག་པ་ཞིག་ཞུ་ཚར་ཡིན་ག་ཚོགས་ཤིག་ཡིན། དེ་སོང་པ་ད་དེ་རིང་16པའི་ནང་ང་ཕྱག་འཚལ་བདེ་མ་དགེ་མ་ཞི་མ། མྱ་ངན་འདས་ཡུལ་སྤྱོད་ཡུལ་ཉིད་མ། སྭཱ་ཧཱ་ཨོཾ་དང་ཡང་དག་ལྡན་པའི། སྡིག་པ་ཆེན་པོ་འཇོམས་པ་ཉིད་མ། གསུངས་པ་ཟེར་ཏེ་འདུག་ད་ཡུ་ཁྱེད་ལྟ་ན་ཀ་བོ་རྗེ་བཙུན་སྒྲོལ་མ་ཆོས་སྐུའི་རྣམ་པ་ཚུལ་ལ་དེ་རིང་ང་དང་བསྟོད་པ་ཕུལ་ལ་མཛད་མཁན་པོ་ཡིན་ཀྱང་། ད་དེ་ཡང་ཁྱེད་ལྟ་ན་སུ་ཡ་ཕྱག་འཚལ་ལེ་ཞུ་ན། བདེ་བ་མ། དགེ་བ་མ། ཞི་བ་མ། གསུངས་པ་མཛད་དེ། ད་ཀ་བོ་ཁྱེད་ལྟ་ན་འབྲས་བུ་སྡུག་བསྔལ་མ་ནེ་མེད་མཁན་ནི་བཞག་སྟེ་ཉེ་རང་བདེ་བ་མ་གྱུར་འདུག། རྒྱུ་མི་དགེ་བ་ཟེར་ཙོགས་མེད་མཁན་བེ་བཞག་སྟེ་ཉེ་རང་དགེ་བ་མ་གྱུར་འདུག། སྡུག་བསྔལ་ལི་རྩ་བ་ཙམ་ཞིག་ཡོད་མཁན་ཚང་མ་ནང་དགྲ་ལས་ཡོད་མཁན་ཡ་མེད་ན་ང་དང་སྤང་དགོས་ཤེས་ཅན་ནི་ཉོན་མོངས་པ་མི་དགེ་བའི་རིགས་ཚང་མ་མེད་མཁན་བེ་བཞག་སྟེ་ཉེ་རང་མ་ནེ་ཞི་བ་མ་གྱུར་ཡིན་ཚུགས། མྱ་ངན་འདས་ཞི་སྤྱོད་ཡུལ་ཉིད་མ་གསུངས་ན་མཉམ་པོ། ད་སྲིད་པ་ནང་ཞི་བའི་མཐའ་གཉིས་ཀ་ག་རུའང་མ་ནེ་མེད་མཁན་བེ་བཞག་སྟེ། ཡང་ན་ཉེ་རང་སྤང་བྱ་ཉོན་མོངས་པ་མ་ནེ་ཚང་མ་སྤངས་ཚར་མཁན་བེ་བཞག་སྟེ་ཞི་བ་མ་ནང་སྲིད་པ་ནང་ཞི་བ་གཉིས་ཀའི་མཐའ་ནང་མ་ནེ་མེད་མཁན་བེ་བཞག་སྟེ་མྱ་ངན་ལས་འདས་ཏེ་ནོག། ཉེ་རང་སྡུག་བསྔལ་མ་ནེ་མེད་མཁན་གྱུར་རེ་ནོག། དེ་བོའང་ཁྱེད་ལྟ་ན་དེ་ཞི་བ་བོ་མྱ་ངན་མ་ནེ་མེད་མཁན་ནི་ཞི་བ་བོ་ཉེ་རང་རང་གི་སྤྱོད་ཡུལ་ཡང་ན་ཉེ་རང་རང་ལོངས་སུ་སྤྱོད་ཐུབ་ཅེས་ཅན་ནང་ཉེ་རང་གྱུར་རེ་འདུག། མ་ཚད་པའི་ལས་དང་ཉོན་མོངས་པའི་སྒྲིབ་པ་གཉིས་ཀའི་ས་བོན་ནང་བག་ཆགས་དང་རགས་ཏེ་ཚང་མ་སྤངས་ཚར་མཁན་བེ་བཞག་སྟེ་ཉེ་རང་ཀ་བོ་ཞི་བ་ཆོས་ཀྱི་སྐུ་ཐོབ་པ་མཛད་མཁན་པོ་ཉེ་རང་གྱུར་རེ་ནོག་གསུངས་ཀྱག་ད། ད་དེ་ཟུག་གི་ཆོས་སྐུ་ཐོབ་སྟེ་ཡོད་མཁན་བེ་བཞག་སྟེ། དེ་བོའི་མཐུ་དང་ནུས་པ་ལ་བརྟེན་ཏེ། དེ་ནེ་ཉེ་རང་གསུང་ང་མཛད་མཁན་ནི་ཀ་བོ་ཁྱེད་ལྟ་ན་གཟུངས་སྔགས་ཨོཾ་ནེ་བཏང་སྟེ་སྭཱ་ཧཱ་ཚག་པ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་གསུངས་ཏེ་ཡི་གེ་10ཡོད་དེ་ནོག་པ། འོ་དེ་ཚང་མ་ཉེ་རང་གསུང་ང་མཛད་མཁན་ནི་ཡི་གེ་10། གཟུངས་སྔགས་པོ་ཉེ་རང་གསུང་ང་མཛད་མཁན་ནོག། དེ་གཟུངས་སྔགས་པོ་ཁྱེད་ལྟ་ན་སུ་ཞིག་གིས་ཉེ་རང་སྒོམས་ཏེ་བཏོན་ན་མཛད་ད་ན་དེ་བཏོན་མཁན་བེ་བཞག་སྟེ་བྱིན་རླབས་ནང་ནུས་པ་ལ་དེ་ནེ་ང་དང་ད་སྡིག་པ་མི་དགེ་བ་དེའི་ནང་ནེ་ང་དང་ཆོས་སྤོང་གི་ལས་བསགས་ཏེ་ཡོད་མཁན་ནི་སྡིག་པ་ཆེན་མོ་ཡོད་ན་ཡང་དེ་ཚང་མ་དག་ཅེས་སི་ཕི་ཡ། མེད་མཁན་ཆ་ཅེས་སི་ཕི་ཡ། དེ་ནེ་ང་དང་སྡུག་བསྔལ་རྒྱ་མཚོ་ཚང་མའི་ནང་ནེ་ཐར་ཡོད་མཁན་ནི་ཉམ་ཐག་འགྲོ་བ་སྡུག་བསྔལ་ཅན་ཚང་མའང་དེ་སྡུག་བསྔལ་ལས་མེད་མཁན་ཆ་ཅེས་སི་ཕི་ཡ། ཉེ་རང་ངི་ཐུགས་རྗེ་ནང་མཉམ་པོ་རགས་ཏེ་ཉེ་རང་ཆགས་པའི་ཁ་ནེ་ང་ཞ་མགྱོགས་པ་ནང་མགྱོགས་པ་ཡི་འཁོར་བའི་ནང་ནེ་ཀ་བོ་ཁྱེད་ལྟ་ན་ཉེ་རེ་བྱིན་རླབས་ལ་བརྟེན་ཏེ་ཐར་ཅེས་མཛད་མཁན་པོའང་ མཐར་ཐོབ་བཅུག་ཅེས་པའང་ཉེ་རང་རང་འགྱུར་རེ་ནོག་གསུངས་སོ། ད་དེ་གསུངས་པ་ཉེ་རང་ང་ཞེ་ཕྱག་འཚལ་ལེ་མཆོད་པ་འབུལ་ལེ་ཟེར་ཏེ་དེ་བོ་ཞུ་བ་མཛད་དེ་ཀྱག་ཧ། ད་དེའི་སྟེང་ནས་ཕྱག་འཚལ་ཀུན་ནས་བསྐོར་རབ་དགའ་བའི་སྒྲ་ཡིས་ལུས་ནི་རབ་ཏུ་འགེམས་མ། ཡི་གེ་བཅུ་པའི་སྔགས་ནི་བཀོད་པའི་རིག་པ་ཧཱུྃ་ལས་སྒྲོལ་མ་ཉིད་མ་གསུངས་ཟེར་ཏེ། ད་ཡི་ཁ་ང་དང་ཡིན། སེམས་ཅན་ཀུན་ལ་གདོན་དང་རོ་ལངས་ཟེར་ཙོགས་ཏེ་མ་འཇིགས་པ་མང་པོ་ཞིག་ཡོད་དང་དེ་ཚང་མ་ཉེ་རེ་མཛད་པ་ནང་འཕྲིན་ལས་སི་ཐོག་ནས་མེད་མཁན་བཅོ་ཐུབ་འདུག་གསུངས་ཟེར་ཏེ་དེ་བོའི་ཁ་ནས་བསྟོད་པ་ཕུལ་ལ་མཛད་དེ་ཀྱག། ཀ་བོ་ལ་ཕྱག་འཚལ་ལེ་ཞུ་ན་ཕྱག་འཚལ། ཀུན་ནས་བསྐོར་རབ་དགའ་བའི་སྒྲ་ཡིས་ལུས་ནི་རབ་ཏུ་འགེམས་མ། རྣམ་པར་འགེངས་མ་གསུངས་ཟེར་ཏེ་ཧ་ལ་ལེ། ད་ཀ་བོ་ང་དང་ཡིན། ཀ་ཟུག་ཞིག་ནས་ཡིན་ན་ཡང་ཉེ་རང་ཆོས་ཀྱི་འཁོར་ལོ་བསྐོར་ར་མཛད་ཅེས་པོ་ལ་ཡང་ན་ཆོས་གསུང་བ་མཛད་ཅེས་པོ་ལ་མ་ཐུགས་ཐད་པོ་ནང་དགའ་མོ་ཡོད་མཁན་བོའི་བཞག་སྟེ་དེ་བོའི་ཁ་ནས་དེ་ནི་ཉེ་རང་གསུང་ཆོས་པོ་ན་འོད་ཟེར་མ་མང་པོ་འཕྲོས་སེ་ཡོང་མཁན་འདུག། དེ་ཀུན་ནས་བཞག་སྟེ་ང་དང་གདུལ་བྱ་སེམས་ཅན་ཚང་མའི་རྒྱུད་ལ་གནོད་པ་ཡོད་ཀྱག། འཚེ་བ་ཡོད་ཀྱག། བགེགས་ཡོད་ཀྱག། བར་ཆད་ཡོད་ཀྱག། ད་ན་ང་དང་གདོན་ཡོད་ཀྱག། འདྲེ་ཡོད་ཀྱག། ཤི་འདྲེ་ཡོད་ཀྱག། གསོན་འདྲེ་ཡོང་འདུག། ད་ནི་མི་འདྲ་མི་འདྲ་ཡོང་འདུག་པ། དེ་ཚང་མའང་ད་ཀ་བོ་ཉེ་རང་མེད་མཁན་བཅོ་ཐུབ་ཅེས་དང་དེ་ཚང་མ་ཉེ་རང་ཡིན། དེ་ནི་ཀ་བོ་བཀུག་སྟེ་ནང་འོ་ད་དེ་ནི་ཚང་མ་ཁྱེད་ད་ན་མ་ནི་བར་ཆད་མ་ནི་བཅོ་མི་ཐུབ་ཅེས་ཅན་པོའང་ཉེ་རེ་ར་བྱིན་རླབས་འདུག་ཞུ་ཡོད་ཀྱག། ཡི་གེ་བཅུ་པའི་སྔགས་ནི་བཀོད་པའི་རིག་པ་ཧཱུྃ་ལས་སྒྲོལ་མ་ཉིད་མ་གསུངས་ན་མཉམ་པོ། ད་དེ་ཡང་ཀ་བོ་ཁྱེད་ད་ན་ཉེ་རང་ཐུགས་ཀའི་ཁ་ནས་ཡི་གེ་ཏམ་ཞུ་མཁན་ནི་ཡི་གེ་ཡོད་དེ་ནོག། དེ་ཏམ་ཡི་གེ་ཐ་མ་སྐོར་རེ་ཡོད་མཁན་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་མཁན་ནི་ཡི་གེ་བཅུ་ཁྱེད་ད་ན། དེ་སྔགས་ཚང་མའི་ཁྱེད་ད་ན་ཐ་མ་ཡོད་མཁན་ཀ་བོ། དེ་བོའང་སུ་ཞིག་གི་ངག་ནང་མ་ནེ་མ་འདྲ་ལ་སྟོན་ན་ནང་མཉམ་པོ། དེ་ནང་ཁག་ཆེ་ཤོས་ང་དང་སེམས་མི་ཐོག་ནས་ད་ཉེ་རང་རང་སྒོམ་སྟེ་ནང་ད་ཙམ་ཞིག་ང་དང་ཐུགས་ཀའི་ཧཱུྃ་ཡིན་ན་སྒོམ་མཁན་གུན་ནི་ཐུགས་ཀའི་ཧཱུྃ་ལ་འོད་ཟེར་མ་ནེ་མང་པོ་ཞིག་འཕྲོས་ཏེ་ནང་དེའི་སེམས་ཅན་ཚང་མའི་ཀ་བོ་ཁྱེད་ད་ད་རེས་སྔགས་ཀྱི་བྱིན་རླབས་པའི་ནང་ནུས་པ་བའི་བཞག་སྟེ་བར་ཆད་ཚང་མའང་འཇོམས་ཏེ་མེད་མཁན་བཅོ་བྱ་ཅེས་པོ་ཉེ་རེ་ལ་འདུག། དེ་སོང་པ་སང་ཕྱོགས་བཅུའི་སངས་རྒྱས་དང་དེ་ནས་བྱང་ཆུབ་སེམས་དཔའ་ཙམ་ཞིག་ཡོད་མཁན་ནང་ཚང་མ་ཉེ་རང་སྐོར་རིན་གྱི་ནང་བཞུགས་ཏེ་འདུག། ད་ཉེ་རེ་ཐུགས་ཉེ་འཁོར་ལ་བཞུགས་ཏེ་ཡོད་མཁན་འདུག། མ་ཚད་པའི་ལྷ་དང་ལྷ་མིན་འོ་དེ་ཚོ་སེམས་ཅན་ཀུན་ན་མགོན་སྐྱབས་ཉེ་རང་རང་འགྱུར་རེ་འདུག། སོང་པ་སང་རྗེ་བཙུན་འཕགས་མ་སྒྲོལ་མ་དེ་ནི་ང་དང་ཉེ་རང་དེ་ནི་ང་ཞ་ཚང་མས་ཁྱེད་ད་ན་གསོལ་བ་བཏབ་པའི་སྨོན་ལམ་བཏབ་པའི་ཕྱག་འཚལ་ལེ་མཆོད་པ་འབུལ་ལེ་ཞུ་ཡོད་ཀྱག་ད། ད་དེའི་སྟེང་ནས་ཁྱེད་ད་ན་ཕྱག་འཚལ། ཏུ་རེའི་ཞབས་ནི་བརྡབས་པས་ཧཱུྃ་གིས་བསྣམས་པའི་ས་བོན་ཉིད་མ། རི་རབ་མནྡ་ར་དང་འབིགས་བྱེད་འཇིག་རྟེན་གསུམ་རྣམས་གཡོ་བ་ཉིད་མ་གསུངས་ཏེ་འདུག་པ། ད་དབྱེ་བའི་ཁ་ནས་ད་ང་དང་ཁྲོ་མོའི་རིགས་ཀུན་ནི་ཕྲིན་ལས་སི་ཐོག་ནས་ང་དང་བསྟོད་པ་ཕུལ་ལ་མཛད་ཅེས་པོ་ཡིན་ཀྱག། ཕྱག་འཚལ། ག་བོ་ལ་ཕྱག་འཚལ་ལ་ཞུ་ན། སེམས་ཅན་མ་ནེ་རྩོག་པོ་ནང་ངན་པ་སེམས་པ་པ་རྩོག་པོ་ཡོད་མཁན་དེ་ཚང་མ་ཀ་བོ་སེམས་པ་འདུལ་ཅེས་སི་དོན་ལ། ཏུ་རེའི་ཞབས་ནི་བརྡབས་པས་གསུངས་ན་མཉམ་པོ་དེ་ན་ཞི་བའི་ཐོག་ནས་མ་ནེ་མ་འདུལ་མཁན་ནི་སེམས་ཅན་དེ་ཚོ་རིགས་རྩོག་པོ་ཀུན་ལ་དེ་ནས་ཉེ་རང་ཁྲོ་མོའི་སྐུར་བཞེངས་ཏེ་ཡང་ན་ང་དང་ཐུགས་ཁྲོ་བཞེངས་མཁན་ནི་ཚུལ་བསྟན་ན་མཛད་དེ་ཞབས་གཉིས་ཀ་མ་ནེ་བརྡབ་པ་མཛད་མཁན་འདུག་བ་རེ་ག། ཕྱག་འཚལ་ཏུ་རེའི་ཞབས་ནི་བརྡབས་པས། ཧཱུྃ་གིས་བསྣམས་པའི་ས་བོན་ཉིད་མ་གསུངས་ན་མཉམ་པོ། ད་ཞབས་བརྡབས་ན་མཉམ་པོ་ཉེ་རང་ཏུ་རེ་ཟེར་ཏེ་སྔགས་པོ་གཟུངས་སྔགས་པོ་ནང་དེ་ནས་དེ་བོའི་ད་དེ་བོ་ཁྱེད་དང་དོན་དག་མ་མྱུར་པོ་ཡིན་མཁན་ནི་བཞག་སྟེ་དེ་བོའང་མ་མགྱོགས་པ་ན་མཉམ་པོ་ཉེ་རེ་ཐུགས་ཀ་ནས་ཁྱེད་དང་ན་ཧཱུྃ་ཡི་གེ་ དེ་རྣམ་པ་ཡོད་དེ་ནོག་པ། དེ་ས་བོན་ནི་ཐོག་ནས་དེ་ནི་འཇིག་རྟེན་པའི་ལྷ་ཆེན་པོ་རྣམས་ཙམ་ཞིག་བཞུགས་ཏེ་ཡོད་ནའང་དེ་ག་རུ་བཞུགས་ཏེ་ཡོད་མཁན་ཚང་མ་ཁྱེར་ཏེ་ན། རིའི་རྒྱལ་པོ་རི་རབ་མན་དཱ་ར་བ། དེ་ནས་ང་དང་ད་རི་རབ་འབིགས་བྱེད་ཟེར་ར་ཙོགས་སེ། འོ་དེ་ཚང་མ་རི་ཚང་མ་ནང་ས་འོག་ས་སྟེང་ས་བླའི་དེ་ནས་ང་དང་འཇིག་རྟེན་གསུམ་ནང་འོ་དེ་ཚང་མ་པོ་ཁྱེད་རང་ཉེ་རང་ཆིག་ཆིག་འགུལ་ལ་མཛད་མཁན་པོ་ནང་མཉམ་པོ་ཉེ་རང་ད་རྫུ་འཕྲུལ་ནང་དེ་ནས་ང་དང་དྲག་པོའི་ཀ་བོ་ཁྱེར་ཏེ་ན་མ་ནི་ཧྲོ་ཁྲག་རླུང་ནང་མཉམ་པོ་ཡོད་མཁན་ནི་ཚུལ་ཅིག་གའང་ཉེ་རང་ཡང་སྟོབས་ནང་གཟི་བརྗིད་ཚང་མ་དེ་བས་མཛད་པ་བོ་ལྟ་ན་ནང་མཉམ་པོ་དེ་ནས་དགྲ་ནང་ཇག་པ་ནང་ཆོམ་རྐུན་ནང་དེ་རིགས་སེམས་ཅན་ཚོགས་པོ་ངན་པ་ཙམ་ཞིག་ཡོད་དེ་ཚང་མའི་ལུས་ངག་ཡིད་གསུམ་ཚང་མ་མེད་མཁན་བཅོས་སེ་ནུས་པ་མེད་མཁན་བཅོ་མཛད་མཁན་ཡིན་ནོག། དེ་ན་བའི་བྱས་ཏེ་སེམས་ཅན་ཚང་མ་ལ་བདེ་བ་ཐོབ་བཅུག་མཁན་ནང་རྗེ་བཙུན་སྒྲོལ་མ་དེ་ནས་འཇིག་རྟེན་གསུམ་ཀ་སྐུ་ལ་མཛད་མཁན་པོའང་ཉེ་རང་རང་བཞུགས་སུ་འདུག། སྐྱོད་པ་སང་ཉེ་རང་ང་ཅའི་ཕྱག་འཚལ་ལེ་མཆོད་པ་འབུལ་ལེ་ཟེར་ཏེ་དེ་བོ་ཞུ་བ་མཛད་དེ་ཀྱག། ད་དེའི་སྟེང་ནས་ང་དང་ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ། སྟ་རེ་ཉེས་བརྗོད་ཕར་གྱི་ཡི་གེ་དུག་རྣམས་མ་ལུས་པ་ནི་སེལ་མ་གསུངས་པ་མཛད་དེ། ད་ཨི་བོའི་ནང་ནས་ཁྱེར་ཏེ་ན། ད་ཡང་ཉེ་རང་མཛད་པ་འཕྲིན་ལས་ནང་འབྲེལ་བའི་ཐོག་ནས་བསྟོད་པ་ཕུལ་ལ་མཛད་ཅེས་པོ། ཀ་བོ་ཕྱག་འཚལ་ཀ་བོ་ལ་ཕྱག་འཚལ་ལེ་ཞུ་ན། ལྷ་ཡི་མཚོ་ཡི་རྣམ་པའི་གསུངས་ན་མཉམ་པོ་ལྷ་ཡི་ཡུལ་ལས་ནང་ང་ཡོད་མཁན་ནི་མཚོ་དེ་ནི་བདུད་རྩིའི་མཚོ་ཡིན་ནོག། དེ་མཚོ་བོ་ཁྱེར་ཏེ་ན་མདོག་མ་ནི་དཀར་པོ་ཡོད་དེ་ནོག། བཟོ་ལྟ་བོ་ཁྱེར་ཏེ་ན་ཟླུམ་པོ་ཡོད་དེ་ནོག། འོ་དེ་ཙོགས་སི་ད་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས་མ། དེ་བོ་ཁྱེར་ཏེ་ན་ཟླ་བའི་དཀྱིལ་འཁོར་རི་ཁ་དེ་ནས་རི་དྭགས་ཀྱི་རྟགས་མཚན་ཅན་ནི་དེ་བོ་ཉེ་རང་ཕྱག་བསྣམས་མ་མཛད་དེ་འདུག། དེ་བས་དེ་ནས་ཀ་བོ་ཁྱེར་ཏེ་ན་བྱིན་རླབས་པོ་ཀ་བོ་ཅི་བཅོ་ཀྱག་ཞུ་ན་དུག་ཚང་མ་སེལ་ལ་མཛད་མཁན་པོའང་ཉེ་རང་རང་ཡིན་ནོག། སྟ་ར་ཉེས་བརྗོད་ཕར་གྱི་ཡི་གེ་ཞུ་ན་མཉམ་པོ་སྟ་ར་ཞུ་མཁན་ནི་ཉེ་རང་ཡི་གེ་གཉིས་པ་བོ་སྟོན་ན་མཉམ་པོ་དེ་བས་ཡི་གེ་ད་ཡི་གེ་10་ཡོད་དེ་ནོག་པ། ད་དེ་ཙོགས་ཡི་གེ་10་པ་སྟ་ར་ནང་དེ་ནས་10་པ་བོ་ཕཊ་ཟེར་མཁན་ནི་ཡི་གེ་གཉིས་ཀའི་རྒྱན་དེ་ཡོད་མཁན་ནི་ད་གཟུངས་སྔགས་ཟབ་མོ་བོ་སྟོན་ན་མཉམ་པོ་ནི་དེ་ནས་ང་དང་ད་ག་ནས་ག་རུ་ང་དང་གནོད་པ་ག་ནས་ག་རུ་ང་དང་གཞན་ལ་གེགས་བཅོ་མཁན་ནི་དུག་ཙམ་ཞིག་ཡོད་མཁན་དུག་གི་རིགས་སུ་གྱུར་པ་ཚང་མ་ཁྱེར་ཏེ་ན་མ་ལུས་ས་སེལ་མཛད་ཅེས་པོའང་རྗེ་བཙུན་སྒྲོལ་མ་ཉེ་རང་རང་བཞུགས་པ་མཛད་དེ་འདུག། འོ་དེ་སོང་པ་སང་ནི་ད་དུག་དང་འབྲེལ་ཡོད་མཁན་ནི་ང་དང་གནོད་པ་ཙམ་ཞིག་ཡོང་ན་དེ་ནང་ཀླུ་དང་ས་བདག་བདུད་འོ་ད་དེ་ནས་དེ་ཙོགས་སི་ང་དང་བར་ཆད་ཙམ་ཞིག་ཡོང་ན། དེ་ཚང་མ་མིང་ཙམ་ཞིག་ཡང་མེད་མཁན་བཅོ་ཐུབ་ཅེས་ཅན་ནི་མཛད་པ་བོ་ཉེ་རི་ལ་བསྟན་ཐུབ་འདུག་ཞུས་ཀྱང་སོང་པ་སང་ད་དེ་བས་ཁ་ནི་ ད་མ་ཚད་པའི་ཉེ་རང་ད་སངས་རྒྱས་དང་བྱང་ཆུབ་སེམས་དཔའ་དང་སེམས་མའི་ཚོགས་ཁྲོ་བོ་དང་ཁྲོ་མོ་ཚང་མ་ཉེ་རང་སྐོར་ཡིན་ཅིག་ནང་དེ་ནི་ཉེ་རི་མཐའ་སྐོར་ལ་བཞུགས་པ་མཛད་དེ་འདུག། སྤྱན་རས་གཟིགས་ཀྱི་ཐུགས་རྗེ་ཡི་རྣམ་འཕྲུལ་ལས་ཀ་བོ་བཞག་སྟེ་དུས་གསུམ་མའི་རྒྱལ་བ་ཚང་མའི་ཁྱེར་ཏེ་ན་མཁྱེན་པ་བརྩེ་བ་ནུས་པ་དེ་ཚང་མ་ཁྱེར་ཏེ་ན་ཉེ་རང་མཛེས་པོ་ཡོད་མཁན་ནི་ལྷ་མོ་ཉེ་རང་རང་སྐུར་བསྟན་ན་མཛད་དེ་རྗེ་བཙུན་འཕགས་མ་སྒྲོལ་མ་ཉེ་རང་དུག་སེལ་ལ་མཛད་ཅེས་ཉེ་རང་ནུས་པ་ཡོད་དེ་ནོག། སྐྱོད་པ་སང་ཉེ་རང་ཁྱེར་ཏེ་ན་ང་ཞ་ཚང་མས་ཕྱག་འཚལ་ལེ། ཀ་བོ་ཁྱེར་ཏེ་ན་ང་ཞའི་སྒྲུབ་པའི་ཐོག་ནས་མཆོད་པ་འབུལ་ལེ་ཟེར་ཏེ་དེ་བོ་གསུངས་པ་མཛད་དེ་ཀྱག། ད་དེའི་སྟེང་ནས་ཕྱག་འཚལ་ལྷ་ཡི་ཚོགས་རྣམས་རྒྱལ་པོ་ལྷ་དང་ མིའམ་ཅི་ཡི་བརྟེན་མ། ཀུན་ནས་གོ་ཆ་དགའ་བའི་ལྗིད་ཀྱིས། རྩོད་དང་རྨི་ལམ་ངན་པ་སེལ་མ་གསུངས་ཏེ་འདུག་པ། ད་འི་བོའི་ཁ་ནས་རྨི་ལམ་དང་དེ་ནས་ང་དང་རྟགས་ངན་པ་ཡ་རྨི་ལམ་ངན་པ་དེ་ཙོགས་ཙམ་ཞིག་ཡོད་ན་དེ་ཚང་མའང་ཁྱེད་ལྟ་ན་མེད་མཁན་ཅོ་ཅེས་སི་ཕི་ཡ་དེ་ནས་ཕྲིན་ལས་པོ་ཉེ་རང་བྱིན་རླབས་པོ་ཡོད་དེ་ནོག། དེ་བོའི་ཐོག་ནས་བསྟོད་པ་ཕུལ་ལེ་གསུང་མཁན་ཡིན་ཀྱག། ཕྱག་འཚལ། ག་བོ་ལ་ཕྱག་འཚལ་ལེ་ཞུ་ན། ལྷ་ཡི་ཚོགས་རྣམས་རྒྱལ་པོ། ལྷ་དང་མིའམ་ཅིའི་རྟེན་མ་གསུངས་ཏེ། ག་བོ་ལྷ་ཡི་ཚོགས་ཡང་ན་ང་དང་ལྷ་ཙམ་ཞིག་བཞུགས་ཏེ་ནང་དེ་ཚང་མའི་རྒྱལ་པོ་བརྒྱ་བྱིན་ནང་ཚངས་པ། དེ་ན་ཙོགས་ལྷ་ཕལ་པ་ཙམ་ཞིག་ཡོད་ནའང་ཡ་མ་ཚད་པའི་མིའམ་ཅིའི་རྒྱལ་པོ་ཟེར་ར་ཙོགས་སེ་དེ་ནས་ག་བོ་ཁོང་ཚང་མའི་མ་ནེ་མགོའི་སྤྱི་གཙུག་ན་གུས་པ་ཅོས་ཏེ་ཉེ་རང་ཞབས་པར་བསྟེན་ན་མཛད་མཁན་པོའང་ཉེ་རང་རང་ཡིན་ནོག། ད་ཀུན་ནས་གོ་ཆ་དགའ་བ་བརྗིད་ཀྱིས་གསུངས་ན་མཉམ་པོ། ད་ཀུན་ནས་ཞུ་ན་ཡང་དེ་མ་ཚད་པའི་ལྷ་མོ་ཉེ་རང་རང་ངི་བྱིན་རླབས་པའི་བཞག་སྟེ་ད་རེས་གཟུངས་སྔགས་དང་ཕྱག་རྒྱ་སྒོམ་པའི་དེ་ནི་ང་དང་ད་ཉེ་རང་ཙམ་ཞིག་གི་སྒོམ་ཐུབ་པ་ཡོད་མཁན་དེ་ན་བའི་བཞག་སྟེ་ད་སྲུང་འཁོར་སྒོམ་མ་མཛད་མཁན་ཡིན་འགྲོ། དགའ་བ་འཕེལ་ཏེ་དགེ་བ་ཅོ་མཛད་མཁན་ཡིན་འགྲོ། དེ་བའི་རྒྱུ་བ་བརྟེན་ཏེ་ད་ང་དང་ཙམ་ཞིག་སྒྲུབ་མཁན་ཡིན་ན་སྒྲུབ་པ་པོ་ཚང་མས་ཁྱེད་ལྟ་ན་སྒོ་གསུམ་ལུས་ངག་ཡིད་གསུམ་མི་ཐོག་ནས་སྟོབས་དང་གཟི་བརྗིད་ཚང་མ་རྒྱས་ཏེ་རྩོད་པ་ཅན་དང་རྨི་ལམ་ཡ་དེ་ན་ཙོགས་ལྟས་ངན་པ་རྟགས་ངན་པ་དེ་ན་ཙོགས་ང་དང་མཚན་མ་ངན་པ་ཟེར་ར་ཙོགས་ཙམ་ཞིག་ཡོད་ནའང་དོན་དག་པོ་ད་ང་དང་བཀྲ་མ་ཤིས་པའི་རིགས་ཤིག་ཙོགས་ཤིག་ཡོང་ང་ན་ག་ཏོ་དེ་ཚང་མ་ཁྱེད་ལྟ་ན་ཧ་ལ་ཤ་སེ་དེ་ན་མ་ན་མཛེས་པོ་དང་ཡིད་དུ་འོང་བ། དེ་ན་འཆི་བ་མེད་པའི་ལྷ་ཡི་བུ་མོ་སྟོང་ཕྲག་མང་པོ་ཁྱེད་ལྟ་ན་རྗེ་བཙུན་སྒྲོལ་མ་ཉེ་རང་འགྲན་ཐུབ་ཅེས་དང་འོང་བ་བོ་རང་ཉེ་རང་མདུན་ལ་ཡོད་མཁན་ནི་གཡོག་མོ་ཙམ་ཡང་དེ་ན་ང་དང་དེ་འོང་ལ་དེ་ནི་ད་མདུན་ན་ཉེ་རང་མདུན་ན་ཡོད་མཁན་ནི་བྲན་དང་གཡོག་མོ་ཙམ་ཡང་དེ་ན་ཙོགས་དེ་ནི་མཛེས་སྡུག་གི་ཆ་ཙམ་ཞིག་ཡོད་ནའང་དེ་ཚང་མ་རྫོགས་ཏེ་ཡོད་མཁན་ནི་ལྷ་མོ་བོ་ཁྱེད་ལྟ་ན་ཙམ་ཞིག་ང་དང་བདེ་མོ་ཡོད། མཛེས་མོ་ཡོད། འོ་ད་དེ་ཚང་མ་རྫོགས་ཏེ་ཡོད་མཁན་བོ་ཉེ་རང་རང་བཞུགས་ཏེ་འདུག་ཟེར་ཏེ་གསུངས་པ་སང་རྗེ་བཙུན་འཕགས་མ་སྒྲོལ་མ་ཉེ་རང་གཙུག་ཏོར་ནས་གདུགས་དཀར་ཞབས་པ་དེ་ནི་ང་ཞའི་སྙིང་ནས་གུས་པ་དང་མཉམ་པོ་བརྩེ་བ་ན་ག་བོ་ཁྱེད་ལྟ་ང་ཞའི་མོས་པ་ན་མཉམ་པོ་ཕྱག་འཚལ་ལེ་མཆོད་པ་འབུལ་ལེ་ཟེར་ཏེ་ཞུས་ཀྱང་། ཀུན་ནས་གོ་ཆ་དགའ་བ་བརྗིད་ཀྱིས། རྩོད་དང་རྨི་ལམ་ངན་པ་སེལ་མ། གསུངས་པ་སང་ཅི་ཡ་ཞུ་ན་ཉེ་རང་ངི་ཐུགས་རྗེ་དང་བྱིན་རླབས་པའི་ནུས་པ་ལ་བརྟེན་ཏེ་ང་ཞའི་རྩོད་པ་ཡོང་འགྲོ། མ་མཐུན་མཁན་ཆ་འགྲོ། མ་འགྲིག་མཁན་ཆ་འགྲོ། རྨི་ལམ་ངན་པ་ཡོང་ང་འགྲོ། རྟགས་ངན་པ་ཡོང་འགྲོ། རྟེན་འབྲེལ་ངན་པ་ཡོང་འགྲོ། དེ་ཚང་མའང་ཉེ་རང་བྱིན་རླབས་ལ་བརྟེན་ཏེ་མེད་མཁན་ཆ་རུག་ཟེར་ཏེ་གསུངས་ཀྱག། འོ་ད་འི་སྟེང་ནས་ཁྱེད་ལྟ་ན་ད་དེ་རིང་ཡིན་ན་ཁ་མཚམས་བོར་བཏང་ན་འགྲིག་ཅེས་ཙོགས་ཤིག་འདུག་ཅུ། ད་ན་ཐོ་རེས་ན་ཉུང་ཅིག་མ་ནི་མི་རུག། དེ་ནས་དེ་ཉུང་པོ་ཐོ་རེས་ལ་ཡང་ན་དེ་རིང་ཕི་ཏོག་ག་ཞུན་ལེ། འི་བར་བའི་ནང་དུས་མ་ཐོབ་མཁན་བེ་ཞག་སྟེ་ཙ་པིག་ཞིག་མ་ནི་དུས་ཕིང་ཅེས་ལ་ཁག་པོ་རིག་སོང་། ད་ཡིན་ན་ངེད་ཅག་ཚང་མ་དེ་རིང་རྗེ་བཙུན་སྒྲོལ་མའི་བསྟོད་པ་21་མ་བོ་དུས་རྒྱུན་ན་ཆད་མེད་ལ་འདོན་དགོས་ཤེས་པོ་མ་ཁག་ཆེན་མོ་ནང་ནས་ཆེན་མོ། ང་དང་ཚང་མ་འི་ ཨི་ཙོགས་བར་ཆད་ཡོད་དེ་ནོག། དེ་ནས་དེ་སེལ་ཅེས་སི་ཕི་ཡ་རྗེ་བཙུན་སྒྲོལ་མ་གསོལ་བ་བཏབ་དགོས་ཤེས་པོ་མ་ཁག་ཆེན་མོ་ནང་ན་ཆེན་མོ་ཡིན་ཀྱང་ཞུ། དེ་རིང་ནམ་ཆོས་འཕྲིན་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།